କାଉନ ବାଟେ ବୁଲକେ ଯିବି ତା? ଓକେ। ଦାଦା, ଭୁକ୍ ଲାଗଛେ, ଖାଇବାକେ ଯୁ। ଚୁପ୍ ର, ଏବେ ଆରି ଖାଇବାକେ ଯିବୁ ବୋଲକରି କହିବି ଯେ, ସକାଲ ଖାଇରେଲିସ୍ କାଇ? ନାଇଁ ଖାଇରେଲି ଦାଦା। ପକାଲ କୁନା ଖାଇରେଲାଇ? ନାଇଁ ଜାନଲାର। ସକାଲ ତ ଆମର ଘରେ କୁନେ ନାଇଁ ଆସଲାର, କୁନା ଖାଇରେ ବେ ତୁଇ ନାଇଁ ଖାଇରେଲେ? ଭେଣ୍ଡି, ମିଛ୍ କଥା କହ ନାଇଁ, ତୁଇ ଖାଇଲିଛିସ୍ ଆରି ଏବେ ମିଛ୍ କଥା କହିବିଛିସ୍ ନେ? ହେଲୋ ମୋର୍ ସୁନ୍ଦ୍ରା। ଆ ମୋର୍ ସୁନ୍ଦ୍ରୀ, କେମତି ଅଛୁ? ଏତକି ଲେଟ୍ କରଲିସ୍ କି? ତୋର୍ କାଜେ ଗୋଟେ ଗିଫ୍ଟ ଆନିଦେଲିଛେ। ସତେ କି? ଭାତ୍ ଆରି ଏପୁଲ ଜୁସ୍ ଆନିଦେଲିଛେ। ସତେ କି? ରେଡ୍ ବାଲା କାଁ ଆନଲିଛିସ୍ ରେ? ମୋର୍ ସୁନ୍ଦ୍ରୀ ଖାଇବାକେ ଆନିଦେଲା ରେ। କା? ଭୁକ୍ ଲାଗତାରଲା ଭେଣ୍ଡି, ଖାଇବୁ ବେ ଏଥର? ସକାଲ ତାନଲେ ଭାତ୍ ନାଇଁ ଖାଇରେଲି ଭେଣ୍ଡି, ଭୟଙ୍କର ଭୁକ୍ ଲାଗତାରଲା। ମୋର୍ ବୁଆକେ ପଠାଇରେଲି ଆନି ଦିଆ, ମୋର୍ ସାଙ୍ଗ ଘରେ ଯିବିଛେ ବୋଲକରି। ଓକେ। ଯିବି ବେ, ଆମର୍ ଘରେ ଆ। ଠିକ୍ ଆଛେ, ଆସବି। କା ବେ ହେଲେ, ମୁଇଁ ଯିବି ବେ। Thank you very much, I love you. ଯା ବେ ତେବେ। ଦାଦା, ତାକେ ନାଇଁ ଛାଡ଼ବିସ୍, ଆରି ଖାଇବା ଟାଇମ୍ ତା ଆନି ଦେଇସି। କାଉରି ନଇଲେ ଭେଣ୍ଡି, ମୁଇଁ ଖାଇ ସରାଇଲେ ଆକା ତୁଇ ଖାଇବିସ୍, ନାଇଁ ହେଲେ ମୁଇଁ ଖାଇବାକେ ନାଇଁ ଦେ। ଯା ନେ, ରଖିରା ଆଇତି ଘର ଭିତରେ। ନେ। ଦାଦା, ଖାଇବୁ ବେ, ମକେ ଭୁକ୍ ଲାଗସି ଆଛେ। ଚନେକ ର, ରଖିରା। ଖାଇଦେଉ ବେ। ଆରେ ଭେଣ୍ଡି, ତୋକେ ଯେଡ଼େ ବେଲେ ମିଲଲେ ଏଡ଼ିକ୍ ଦାଇ କା କା ପରା ଲାଗସିଛେ କି ରେ? ତୋକେ କହି କହି, ତୋକେ ବୁଝାଇ ବୁଝାଇ ନାଇଁ ପାରବିଛେ ତୋକେ। ନେ ବୋଲଲି ଖାଇ। ହେଲୋ, କେମିତି ଅଛୁ ଲୋ? ଏତେ ଦିନ ପରେ କଲ୍ କରୁଛୁ। ଆମର୍ ଘରେ ଆସବିଛିସ୍ କି? ନାଇଁ ଆ, ମୁଇଁ ଜୟପୁର ଗଲିଛେ। ନାଇଁ ଆ, ଜୟପୁର ଗଲିଛେ। କୋନ୍ତେ ଆଛିସ୍ ଏବେ? ଘରେ ପହଞ୍ଚବିସ୍ ବେ? ମୁଇଁ ତ ଘରେ ନି ଆଇ। ଆଜି ନାଇଁ ଆ ବେ, 2 ଦିନ ଛାଡ଼ି କରି ଆ, ମୁଇଁ ଜୟପୁର ଆଛେ। ଠିକ୍ ଆଛେ ତେବେ। ମିଛ୍ ନାଇଁ କହ। ଆମର୍ ଘରେ ଆସଲେ ପଇସା ସରସି। ସତେ? ହଇ, ହାଇଟା ଲାଗି ମନା କରଲି। ତୁଇ ବୁଝି ନାଇଁ ପାରବିସ୍। ଆରେ ଫୋନ କରଲା ବେ। କାଇ ହେଲା? ଆମର୍ ଘର୍ ପଛପଟେ ପହଞ୍ଚଲିସ୍ ବେ? କୋନ୍ ବାଟେ ଆଛିସ୍? ନାଇଁ ତ। ମୋର୍ ପଛ ବାଟେ ଆସଲା ରେ। ଆଣ୍ଟି। କେନ୍ତା ଆଛିସ୍ ଭେଣ୍ଡି? ଠିକ୍ ଆଛେ। ତୁମର୍ ଦାଦା କୋନ୍ତେ ଆଛେ? ଘର୍ ଭିତରେ ଲୁଚଲା ଆଛେ, ଯୋ। ଆଣ୍ଟି, ବସ୍। ପାଣି ଆନିଦେବି କି ଖାଇବାଟା ଆନିଦେବି, ଯୋନ୍ଟା ଲୋଡ଼ା ହେଟା ଆନିଦେବି। ନାଇଁ ଆନବେ। ଚାଲି ଚାଲି ଆସଲିଛିସ୍, ଭୁକ୍ ହେଇଯାଏ ରେ ବି, ସେ ଆନିଦେବିଛେ। ମୋର୍ କାଇ ଭେଣ୍ଡି? ଆଣ୍ଟି, ଖାଇଦେସ୍ ବେ, ଖାଇଦେସ୍ ବେ। ଦାଦା ଆନିଦେରେଲା, ଖାଇଦେସ୍। ଫୋନ କରି କରି ଥାକଲିନି, ସୁଇଚ୍ ଅଫ୍ ଆଗ କହିଲେନି, ଘର ଫିନା ଏବେ ଏକଲା। ବଢ଼ିଆ ହେଲା ଆଛେ ଭେଣ୍ଡି। ହଇ। ଚିକେନ ମିଶା ଆଛେ। ନାଇଁ, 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 ଚିକେନ ନାଇଁ ଖାଇବାସ୍। ହେଁ? ଜୟପୁର ଯାଇରେଲିସ୍ କାଇ? ଏବେ ପହଞ୍ଚିଲି କାଇ। କାଇଟା? ଏବେ ଆସଲିସ୍। ଆଣ୍ଟି, ତାର କଥା ନାଇଁ ଧର, ଇଟାକେ ଦେଇଦେବୁ ତାକେ। ନେ, ଏପୁଲ ଜୁସ୍ ନେ, ପିଇବିସ୍। ସବୁ ପିଇ କରି ଦେବା ଚାସ୍। ଆଣ୍ଟି ଏକା ପିଇଲା। ଏନ୍ଜୟ କରା, ଏନ୍ଜୟ କରା। ଖା, ଖା। ଆରେ ନାଇଁ ଖାଉ ବେ। ଏପୁଲ ଜୁସ୍ ମିଶା ପିଆ ବେ। ଏପୁଲ ଜୁସ୍ ମିଶା ପିଆ, ଯା। ତୁଇ ବସ୍ କିନା ଆଣ୍ଟି, ତାର କଥା ମୁଇଁ ବୁଝବି ବେ। ଦାଦା, ଆଜି ଆଣ୍ଟି ଶୋଇସି ଇତି। ନାଇଁ, ଇତି ଶୋଇ ନାଇଁ ପାରେ, ଆଜି ଘରେ ଯାଅ। କାଇଁ ହେଲା? ଆଣ୍ଟି ନାଇଁ କହିବିସ୍ ରେ ଭେଣ୍ଡି, ଭାଉଜ ବୋଲକରି କହିବିସ୍। ତାକେ ଆଣ୍ଟି କାଣ୍ଟି ଡାକସି ଆଛେ। ଭାଉଜ ଡାକ। ମୁଇଁ ଖୁଆଇ ଦେବି। ଇଏ ମା, ମତେ ଛାଡ଼ି କରି ସବୁ ଖାଇଦେଲା। ଆରେ ଟିକେ ନେ। ଏ ବୁଆ ଗୋ। ଦାଦା, ଦାଦା, ଆଜି ବଢ଼ିଆ ରାନ୍ଧଲିସ୍, ଖାଇଲୁ, ବଢ଼ିଆ ଲାଗଲା।